ସେଟା ମୋର୍ ତାରା ଭାଇ ଯେ ଖରାପ ଲାଗୁଛେ। ହଁ, ହଁ, ହଁ। ଦୁକାନେ ସାମାନ ଥିଲେ ତୁଇ ବି ବିକତୁ ଭାଇ। ହଁ। ତୋର୍ ଦୁକାନେ ସେ ସାମାନ ନାଇଁ ନ। ହଁ। ଆରେ ଦୁକାନ ଦେଇଛୁ। ହଁ। ଆଲୁ ଅଛେ? ନାଇଁ ନ। ଚିନି ଅଛେ? ନାଇଁ ନ। ତେଲ୍ ଅଛେ? ନାଇଁ ନ। ସାବୁନ ଅଛେ? ନାଇଁ ନ। ମିକ୍ସଚର ଅଛେ? ନାଇଁ ନ। ଭାଙ୍ଗ ଅଛେ? ନାଇଁ ନ। ବିସ୍କୁଟ ଅଛେ? ନାଇଁ ନ। ଆଗରେ ତୋର୍ ଦୁକାନ ମେଲା କରୁଛୁ। ଖାପ୍। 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 କିଛି ନାଇଁ ନ ତୁମର ଦୁକାନେ, ଖାଲି ଭଲ୍ଟୁ ଘାଟି ରଖିଛେ। ହଁ, ହଁ, ହଁ। ଏ ପିଲା, କାଁ ବୋଲଛେ? ଭକ୍ତ କହୁଛେ, ଶବରୀ ଲୋ, ଧନ୍ ଧନ୍ ତୋର ଭାବ ଭକତିକେ, ସଜନୀ ଲୋ, ଧନ୍ ଧନ୍ ତୋର ଭାବ ଭକତିକେ। ଶବରୀ ଗୋ, ଧନ୍ ଧନ୍ ତୋର ଭାବ ଭକତିକେ। ଏ ପିଲା, ବସି ବସି ଯାଉଥିବା। ଆରେ ରାମ ଲକ୍ଷ୍ମଣ ଆସିଥିଲେ। ଶବରୀ ଲୋ। କିନ୍ତୁ ମୋର୍ ରୂପା ପଲିଆ ଭାଇ କୀର୍ତ୍ତନ ଥି ଗୀତ ଗାଇଲେ କେନ୍ତା ଗାଏବା? ହଁ। ବେୱାଫା, ହଁ। ଦିଲ୍, ହଁ। ସନମ୍, ହଁ। ପେଥେଟିକ୍। ଭାଇ, କୀର୍ତ୍ତନେ କୀର୍ତ୍ତନିଆ ଭାବ ଥିବାର କଥା। ଭକ୍ତଟେ କହୁଛେ, ଧନ୍ ଲୋ ଶବରୀ, ହଁ। ତୋର ଏତେ ଭାଗ୍ୟ, ହଁ, ହଁ। ତୋର ଘରକେ ଭଗବାନ ନିଜେ ଆଇଥିଲେ। ହଁ। ଭଗବାନକେ କେଡ଼େ କେଡ଼େ କାମ କରିକରି ନାଇଁ ପାଇପାରି। ହଁ, ହଁ। ସେଟା କିଏ କିଏ? ହଁ। କାଁ ବୋଲଛେ? ଆରେ ଋଷିମାନେ ତପ କରିଛନ୍ ଧୁରକୁଟା। ଋଷିମାନେ ତପ କରିଛନ୍। ଋଷିମାନେ ତପ କରିଛନ୍ ଧୁରକୁଟା। ଋଷିମାନେ ତପ କରିଛନ୍। ଆରେ ମୁନିମାନେ ଜପ କରିଛନ୍ ଧୁରକୁଟା। ମୁନିମାନେ ଜପ କରିଛନ୍ ଧୁରକୁଟା। ମୁନିମାନେ ଜପ କରିଛନ୍ ଧୁରକୁଟା। ମୁନିମାନେ ଜପ କରିଛନ୍ ଧୁରକୁଟା। ହେଲେ ଭଗବାନକେ କିଏ ପାଇଲେ? ହଁ। କେହି ନାଇଁ। ହଁ। ଆରେ ଏତ୍କି ଦୟା ଉପରବାଲା କରିଛେ କାହାକେ? ଦୟା ଉପରବାଲା କରିଛେ କାହାକେ? ଦୟା ଉପରବାଲା କରିଛେ କାହାକେ? ଦୟା ଉପରବାଲା କରିଛେ କାହାକେ? ଶବରୀ ଲୋ। ଗାନାର ଅନ୍ତରା କେନ୍ତା ଅଛେ? ଏ ଭାବର ବନ୍ଧନେ ବନ୍ଧା ତୋର ସେ ରଘୁବୀର। ଭାବର ବନ୍ଧନେ ବନ୍ଧା ତୋର। କାଁ ବୋଲୁଛେ ଭକ୍ତ? ଏ ମନର ଆଶା ତୋର ପୁରା କଲେ କୋଦଣ୍ଡ ଧର। ଥିଲା ରେ ତୋର କର୍ମେ ଲେଖା ଇ କଥା। ଇଟା ମଲା ମଲା ବେଲେ ଫଲ ଫଲୁଛେ। କାଏଁ ବହି ପଢିଛୁ ରେ ଭାଇ ତୁଇ? ହାଁ? ବିଷୟବସ୍ତୁ ଗାଉଛୁ। ହଁ। ଆରେ ପହଲା ମାତା ବସିଥିଲେ ରତ୍ନଗିରିରେ। ହଁ, ହଁ। ପହଲା ଦେଖିଛନ୍ କିଏ? ହଁ। ପାର୍ଥି ଲାଗି ଯାଇଥିଲେ। ହଁ। ଚଣ୍ଡମୁଣ୍ଡ। ହଁ, ହଁ। ଆସିକିରି ମହିଷାସୁରକେ କହୁଛନ୍। ହଁ। କେନ୍ତା କହୁଛନ୍? ହଁ। ଆରେ ରଜା ହୋ, ରଜା ହୋ, ଶୁନ, ଏ ଟିକେ ଶୁନ, ଏ ଆମେ ଦେଖିଛୁ ନାରୀ ରତନ। ରଜା ହୋ, ରଜା ହୋ, ଶୁଣ, ଟିକେ ଶୁଣ। ଆମେ ଦେଖିଛୁ ନାରୀ ରତନ। ଏଟା ଚଣ୍ଡମୁଣ୍ଡ କହୁଛନ୍ ମହିଷାସୁରକେ। ହଁ। ଆମେ ଗୁଟେ ନାରୀ ରତ୍ନଟେ ଦେଖିଛୁ। ଆରେ ରଜା ହୋ, ରଜା ହୋ, ଆମେ ଦେଖିଛୁ ନାରୀ ରତନ। ସେ ନାରୀ କାଣା କରୁଛେ? ଆରେ ରତ୍ନଗିରି ଶିଖେ ବସିଛେ, ତୁମର ନାମ ମୁଖେ ଜପୁଛେ। ମହିଷାସୁର ଖୁଶ ହେଇଯାଉଛେ। ହଁ। ଚଣ୍ଡମୁଣ୍ଡ ବୋଇଲେ, ହଁ। ରତ୍ନଗିରି ପର୍ବତେ ବସିକିରି ଖାଲି ମହିଷାସୁର, ମହିଷାସୁର ଜପୁଛେ। ହଁ। କାଁ ବୋଲୁଛନ୍? ହଁ। ରଜା ହୋ, ରଜା ହୋ, ଶୁନ, ଟିକେ ଶୁନ, ଏ ଧଏନ୍ ଧଏନ୍ ତାର ରୂପ ଯୌବନ। ତାରା ଭାଇ ଦେଖଲ, ହୁଏତ ହେଆଡ଼େ ବଡ଼ ବଡ଼ଟା ପଡ଼ିଥିବା, କିନ୍ତୁ ଇତାର ବି ମୂଲ୍ୟ ବହୁତ। ଲାଷ୍ଟକେ ତୁମର ପଟେଲ ଲୋକ ବି ଆମକୁ ଭୋଟ ଦେଲେନ। ହେ ପିଲା, ହଁ। କାଁ ବୋଲୁଛେ? ହଁ। ହଁ? ହଁ। ତୁମେ କେନ୍ତା ନେତା ହୋ? ହଁ। ବାବୁ ରେ, ହଁ। ଇନୁ ଅନେକ କାହାଣୀ ଅଛେ ଭାଇ। ହଁ। ଚାମର ବେମାଲ ଯିବେ, ହଁ। ଶୁମ୍ଭ ନିଶୁମ୍ଭ ଯିବେ, ହଁ। ଅଷ୍ଟବିଂଶ ବୀର ଯିବେ, ହଁ। ଷଡ଼ ସେନା ଯିବେ, ହଁ। ସଭେ ମରବେ, ହଁ। ପରିଶେଷରେ ମାତା ମହିଷାସୁରକେ ବଧ କରସନ୍। ହଁ। ଛାଡ଼ି ଦିଅ ଭାଇ, ଟାଇମ ଆର୍ 5 ମିନିଟ। ହଁ। ମୋର୍ ଭାଇ ବୋଇଲେ, ହଁ। କାତ୍ୟାୟିନୀ, କାତ୍ୟାୟିନୀ ନୁହେଁ ଭାଇ, କାତ୍ୟାୟନୀ। ବାବୁରେ, ଆର୍ 5 ମିନିଟ ଟାଇମ ଅଛେ, ଗୁଟେ ଗୀତଟେ ଦେମା। ୟୁଟ୍ୟୁବ ଭାଇମାନେ ପଲେଇ ଗଲେ, ଆମର ଅପରିଚିତ ଗୁଟେ ଭାଇଟେ, ତାହାକୁ ବୋଧେ ଆମେ କେନ ଦେଖିଥିମା।